ܫܓܪܘ ܠܢ ܐܝ ܡܣܠܬܐ. ܠܟ ܡܩܒܠܢܐ ܩܐ ܐܕܝ ܕܘܟܬܘ ܒܚܙܝܘ ܬܪܘܬܘ ܘܠܐ ܒܕܘܟܬܘ. ܐܝܫ، ܐܝܫ. ܡܘ ܫܓܠܐ ܕܪܟ؟ ܐܬ ܗܠܐ ܓܘܠܝܬܐ ܢܪܟܐ ܒܒܝܬܐ، ܡܘ ܫܓܠܬ ܥܡܗ؟ ܡܚܪܘ ܠܗ ܡܠܟܐ، ܗܕܟܐ ܝܘܟ ܚܝܪܬ؟ ܐܝܕܪ ܠܘ ܡܚܪܘ؟ ܐܢܐ ܥܡܝܗ ܟܘ ܡܫܓܠܢܘ. ܘܬܪܘܝ ܥܡܝܗ. ܐܝܕܪ ܒܘܟ ܡܫܓܘܠܐ؟ ܟܘ ܡܫܓܠܢܘ. ܐܚܢܐ ܟܘ ܡܫܓܠܝܢܐ ܥܡܝܗ ܘܟܘ ܡܓܕܠܝܢܐ ܥܡ ܚܕܘܕܐ ܡܝ ܣܒܒ ܕܐܚܢܐ ܟܘ ܦܗܡܝܢܐ ܒܦܘܠܝܛܝܩܐ. ܝܥܢܝ ܐܢܐ ܠܐ ܟܘ ܦܗܡܢܐ ܒܦܘܠܝܛܝܩܐ. ܗܐ، ܠܘܟ ܦܗܡܬ ܬܢܚܪܝ، ܡܘ ܟܘ ܦܗܡܬ؟ ܐܫܪ ܟܘ ܦܗܡܢܘ ܘܟܘ ܡܫܓܠܢܘ ܘܚܕܝ ܥܕܣܐ. ܘܪܘܟ ܐܢܐ ܗܠܐ ܟܘ ܡܫܓܠܢܘ ܥܡܝܗ ܐܣܬܢ ܕܡܘܚܝܢܐ ܘܒܢܐ ܓܡܘ ܠܝܬܘ. ܒܠܐ ܗܐ ܠܘܟ ܕܡܘܚܬ. ܟܘ ܡܘܚܝܢܐ ܒܢܐ. ܟܘ ܡܘܚܬ ܡܪ ܠܘܟ. ܟܘ ܡܘܚܝܢܐ ܚܕܝ ܥܕܐ ܒܢܐ. ܗܟܐ ܓܘܪܘ ܗܐ ܟܘ ܡܘܚܬ ܒܢܐ. ܟܘ ܡܘܚܝܢܐ ܒܢܐ. ܟܘ ܡܘܚܬ. ܐܝ. ܐܢܐ ܗܡܐ عكسية ܒܘܟܬ، ܐܕܘ ܗܘܝܢܐ ܐܘ ܬܘܪܘܝܘ، ܐܕܝ، ܕܝ ܩܘܡ ܡܚܝ ܚܙܝܢܘ ܒܢܐ. ܕܝ ܡܚܝ ܚܙܝܢܘ ܒܢܐ. ܗܘ ܩܐ ܚܘܠܐ ܡܠܟܐ. ܟܘ ܡܘܚܬ ܒܢܐ. ܕܝ ܡܚܝܢܘ ܒܢܐ. ܕܝ ܡܚܝ ܚܙܝܢܘ. ܩܡܘ ܠܐ. ܗܟܐ ܓܘܪܘ ܗܐ. ܩܡܘ ܠܐ ܚܘܙܝܢܐ ܚܕܘܕܐ ܚܘܠܐ؟ ܚܘܙܬ. ܥܠܝ ܕܢܚܬܠܘܟ، ܩܫܡܪܬ ܟܕܡܝܢܘܟ. ܙܘܟ، ܙܘܟ ܡܫܡܥܢ ܠܘ ܥܡܘ ܟܠܝܐ ܗܐ. ܡܪܘ ܚܘܠܐ ܡܠܟܐ ܗܘܝ ܐܘ ܬܘܪܘܝܘ، ܙܘܟ. ܒܠܟܐ ܡܥܠܩܝ ܠܘܟ ܢܝܫܢ. ܒܝܬܐ ܗܐ ܘܕܘܟܬܘܟ، ܩܫܡܪܬ ܟܕܡܝܢܘܟ. ܙܝܐ، ܙܝܢܝ ܡܣܠܬ ܣܝܡܘ. ܦܪܓܝܐ. ܗܐ ܡܟ ܟܬ ܪܘܚܘܟ ܒܡܣܠܢ، ܘܬܟܝ ܥܡܘ. ܐܕܘ ܗܐ ܠܘ ܟܬ ܠܘܟ ܡܐ ܡܣܠܐ ܟܢ، ܟܘ ܡܥܠܩܝܬܘܢ ܗܘܟܐ ܒܘ ܕܪ ܢܓܕܬܟܘ. ܗܘܟܐ ܡܢ ܕܘܢܝܐ ܠܘ ܟܝܬܘ ܟܒܝܟܘ، ܡܐ ܣܪܛܘܬܐ. ܒܪܝ ܕܢܕܢܘ ܬܘܪܘܝ. ܐܝ، ܐܝ. ܣܪܛܘܬܐ ܘܗܢܐ. ܐܝ، ܐܝ. ܐܝ، ܟܝܬܘ. ܬܝܠܝ ܢܐ ܡܢ ܣܦܪܐ ܣܦܪܝܬܘ. ܟܘ ܡܥܠܩܢܘܢ. ܗܡܐ عكسية ܒܘܟܐ ܥܡܘ. ܙܝܠܟ ܩܫܐ ܡܪܝܐ. ܚܘܠܐ ܡܠܟܐ ܗܝܟ ܡܪܩ ܠܘ ܣܝܡܬ. ܗܬ ܐܝ ܡܣܠܬܐ ܛܪܝܐ ܐܥܠܝ، ܐܘܢܘ ܟܡܡܛܝܢܘ ܠܘܟ ܣܪܛܘܬܐ ܘܟܛܪܝܢܘ ܣܝܡܝ ܠܘܟ نفوس ܡܢܘ ܕܝ ܕܢܕܢܘ ܬܘܪܘܝ. ܗܝܟ ܡܪܩ ܠܘ ܣܝܡܬ ܚܘܠܐ ܡܠܟܐ. ܐܝ ܡܣܠܬܐ ܡܘ ܕܡܝܢܝ ܐܘܢܘ. ܣܡ، ܣܡ، ܣܡ. ܗܘ ܢܡܘܣ ܠܐ ܡܐ عكسية ܒܘܟܐ ܥܡܘ. ܥܦܠܘܟ ܡܢ ܙܕܡ ܩܫܡܪ ܠܘܟ. ܚܘܪܝܐ ܘܠܘ ܥܡܘ، ܠܘ ܐܕܘ ܡܟܥܝܐ ܩܘܠܝ ܡܢܝܟܘ. ܒܠܘ، ܝܥܢܝ، ܐܕܘ ܢܩܠܬܐ ܘܚܕ ܟܡܦܟܪܢܘ ܟܡܢܘ. ܠܘ ܚܒܪܘ ܚܕܡܝܢܐ ܡܕܐ ܟܡܐ ܟܘ ܢܦܩ ܡܢܝܟܘ. على طول ܡܕܐ ܒܣܝܡܘ ܟܡܫܓܠܝܬܘ. ܙܝܠܘ ܥܡܘ ܝܐܘ. ܢܐ ܥܠܝ ܕܢܚܬܘ ܥܠܘ ܚܕ ܩܫܡܪ. ܗܝ. ܟܘ ܡܫܬܐܠ، ܟܘ ܡܫܬܐܠ. ܐܠܘ ܬܪܐ ܠܢ ܐܢ ܥܝܡܬܟܘܢ ܝܥܢܝ، ܠܘ؟ ܐܝ. ܐܝ، ܐܠܘ ܬܪܐ ܠܟܘܢ، ܐܠܘ ܬܪܐ. منتبه ܥܠܝ، منتبه. ܡܫܕܪܢ ܠܐ ܚܘܕܪܐ. ܒܠܘܗܘ، ܐܘܢܐ ܥܝܡܘ، ܐܝܢܐ ܩܕ ܡܫܕܪܬ ܠܗ ܠܘ ܚܘܕܪܘ، ܐܕܝ ܥܕ ܕܠܐ منتبهة ܥܠܝ، ܐܝܢܐ ܩܪܝܘ ܒܙܐ ܠܐ ܪܘܐ ܠܓܦܘܠܐ. ܐܕܝ، ܒܣ ܡܕ ܡܫܕܪܝ ܠܘܟ ܠܘ ܚܘܕܪܘ، ܓܝܘܠܦ ܥܡ ܚܒܪܘܢܝ، ܡܥܡܝܕܐ، ܓܝܘܠܦ، ܒܬܘܐ ܠܗ ܗܘܟܐ ܡܪܩ، ܐܕܝ ܥܕ، ܡܘܟܐ، ܐܝ. ܐܫܪ ܚܒܪܘܟ ܝܐ. ܐܝ، ܗܘܟܐ ܒܝܠܗ. ܐܝ. ܐܘܢܐ ܥܝܡܘ، ܐܝܢܐ ܩܕ ܒܬ ܠܗ فرصة ܓܝܘܠܦ. ܐܝܢܐ ܩܕ ܛܪܬ ܡܢܗ ܓܙܐ، ܡܫܬܥܠ، ܒܘ ܩܘܡܪܝ ܘܒܕ ܦܘܬܢܝ ܕܘ ܡܫܬܥܠ، ܗܘܟܐ ܛܥܡܘ ܓܡܝ ܒܗܕ. ܐܝ. منتبه ܥܠ ܙܪܬܐ ܕܠܘ ܢܦܠܘ، ܗܐ، ܐܝ. ܐܝ. ܐܝ، ܘܚܝ ܚܘܢܐ، ܕܗ ܦܪܓ. ܦܪܓܝ ܣܘܬܝܘ. ܟܝ ܒܟܬ ܩܫܬܝ ܘܟܠܒܘ، ܟܠ ܝܘܡ ܟܬܝܘ ܟܡܚܕܝܘ ܠܗ. ܒܠܟܐ ܒܒܝܕܐ، ܡܝܬܝ ܬܘܐ ܟܠܒܝ، ܦܝܢ، ܝܥܢܝ. ܟܠܒܝ. ܠܐ ܬܫܓܠܘ ܚܪܢܐ. ܐܘܦ، ܐܘܦ. ܗܢܘ، ܟܠ ܝܘܡ ܟܡܢܓܠܬܘ ܒܝܬܘ ܘܣܪܛܘܬܐ ܘܟܕܢ. ܐܝ، ܒܥܡ ܣܝܡܘܢ. ܐܚ، ܐܘܢ ܓܪܝܥܐ ܕܘܐ ܒܪܝܕܝ، ܐܘܢ ܓܪܝܥܐ ܕܘܐ ܫܡܝܕܘܟ. ܢܝܢܘܣ، ܐܫܪ ܕܠܘ ܥܡܘܟ ܘܓܒܪܝܐ ܡܚܬ ܠܗ ܐܫܡܗ ܢܝܢܘܣ ܠܘܟ ܡܩܒܠܢܘ. ܒܠܐ مادام ܗܘ ܡܚܬ ܠܗ غلبة غلبة ܟܘ ܪܘܚܡܢܘ ܠܘܟ، ܘܟܘ ܪܘܚܡܢܘ ܫܡܘ ܚܠܝܢܘ. ܥܝܢ ܚܕܝ ܫܟܪܝ ܥܠܗ ܒܝ، ܢܝܢܘܣ، ܩܘܪܒܢܐ ܕܐ ܥܝܢܘܢܟ، ܘܠܐ ܩܘܪܒܢܐ. ܘܪܕܐ. ܐܕܝܘܡ ܟܬܠܝ ܢܝܐ ܕܙܝܢܘ ܠܘ ܕܪܢܟ ܕܢܘ ܬܘܪܘܝܐ، ܟܬܐ حفلة. ܘܝ. ܡܠܟܐ ܚܪܘ ܒܝܬܘ ܒܠܘܗܘ ܟܙܘܟ ܠܝܕܝ ܗܢ. ܘܦܘܣܘܬ ܡܠܟܘܬܘ ܒܚܝܣܬܝ ܠܘܟ ܟܚܘܙܬ. ܡܝܬܬ، ܐܘ ܡܝܬܬ ܐܬܘ ܡܝܚܘ، ܥܕ ܟܕܙܝܢܘ ܠܝ حفلة ܕܢܘ ܬܘܪܘܝܐ ܟܙܝܢܘ ܠܝܕܝ ܗܢ. ܐܘ ܡܝܬܬ. ܘܟܬܠܝ ܢܝܐ ܣܬܢܐ ܕܙܘܡܪܢܘ ܥܡ ܓܘܠܝܢܐ ܓܢܕܘ. ܗܬܝ ܐܝ ܙܡܪܬܘ ܕܐܬܝܘ ܡܢ ܐܡܪܝܟܐ. ܐܬ ܡܢ ܚܙܝܘܐ ܠܝ ܒܘ ܕܪܢܟ ܕܢܘ ܬܘܪܘܝܐ. ܡܫܓܠܝ ܥܡܐ، ܡܫܓܠܝ. ܟܕܥܘܠܝ ܟܝܣܘ غلبة، ܦܨܝܚܝܬܘ ܝܘ ܡܫܓܘܠܘ ܥܡܝ غلبة. ܐܝ، ܝܐ ܫܝ. ܘܐ ܘܝܠܝ، ܘܐ ܘܝܠܝ. ܡܠܟܐ ܒܠܘܗܘ ܟܡܒܗܕܠܬ ܪܘܚܘܟ ܩܘܡ ܕܘ ܥܡܘ. ܗܬܘ ܙܡܘܪܐ ܡܢ ܟܡܝܬܘ ܠܚܕܘܕܐ. ܕܙܚ ܡܬܘܪܚ. ܟܡܘ ܐܢܐ ܘܙܡܘܪܐ، ܥܡܪ ܒܝܬܐ. ܐܝ ܢܩܠܐ ܕܟܐ ܙܡܪܢܐ ܟܐ ܡܘܦܩܢܐ ܡܝ ܐܪܥܐ ܕܬܘܙܘ ܥܠ ܥܠܐ، ܟܡܘ ܡܢ ܘܡܢ. ܗܝ، ܗܝ. ܗܟܐ ܕܒܥܬ ܬܚ ܗܬܣܬܐ ܥܡܝ. ܚܙܝ ܠܝ ܥܠ ܐܝ ܣܚܢܐ. ܟܐ ܙܡܪܢܐ ܥܡܟ. ܐܢܐ؟ ܠܐ، ܠܐ، ܠܐ. ܠܐ ܒܢܘܪܬܐ ܘܠܐ ܒܓܗܢܬܐ. ܗܘܕܝ ܡܬ، ܡܬ، ܡܬ. ܬܐ ܕܘܡܝ ܗܘ. ܓܗܢܐ ܘܪܚ. ܘܗܟܐ ܢܘܫܐ ܡܫܝܐ ܠܗ ܐܥܠܘܟ، ܡܢ ܟܠܘܙܡ ܕܡܢܘ؟ ܢܘܫܐ ܡܫܝܐ ܠܗ، ܡܐ ܟܠܘܙܡ ܕܡܕܓܠܬ. ܡܪܘ ܡܠܟܐ ܐܙܠܘ ܠܚܦܠܐ ܕܐܢܘ ܐܬܘܪ̈ܝܐ. ܐܘܦ، ܟܝܦ ܕܬܐ. ܬܪܘ ܫܡܥܘ ܝܐ ܐܪܥܐ ܟܠܗ. ܗܐ. ܐܝ. ܙܐ. ܥܡ ܢܘܢܘ ܙܝܢܘ. ܐܝ. 10 ܒܟܝ ܙܝܢܘ ܠܚܦܠܐ. ܬܘܚ ܒܪܝ ܬܘܚ، ܢܝܢܘܣ، ܬܘܚ. ܬܘܚ ܥܡܝ ܡܟܪܚܢܘ ܠܘܟ ܟܝܟܐ. ܐܕܝܘܡܐ ܡܘܒܢܘ ܠܘܟ. ܬܘܚ. ܬܘܚ ܗܠܒܬ. ܬܘܚ ܒܒܝ، ܬܘܚ ܠܘܟ ܕܘܡܢܘܟ ܠܝܟܘ ܡܘܒܢܘ ܠܘܟ. ܬܘܚ. ܬܘܚ ܩܘܪܒܢܐ ܕܥܝܢܘ. ܬܘܚ ܢܝܢܘܣ. ܗܪܟܐ. ܐܚܘܢܐ، ܐܚܘܢܐ. ܗܪܟܐ، ܗܪܟܐ، ܟܒܥܢܘ ܬܘܢܘ ܟܝܟܐ ܗܪܟܐ ܐܫܡܘ، ܗܘܠܝ ܕܪܒܘ. ܩܛܪ، ܩܛܪ. ܗܕܘ، ܩܘܡ، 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 ܗܕܘ ܟܒܥܢܘ ܟܝܟܐ ܟܬܠܝ ܫܘ. ܩܘܡ ܗܪܟܐ. ܘܐܗ، ܘܟܝܦ ܘܚ، ܡܫ 2 ܣܥܬ ܥܡܘ. ܫܠܘܡܐ ܓܘܝܢܐ. ܘܝܢ ܥܡܘ ܡܠܟܐ؟ ܡܚܝܪ ܝܘܟ ܚܘܠܐ ܡܠܟܐ، ܐܬܬ ܝܬܝ ܘܬܐ. ܐܫܪ ܐܬܝܢܘ ܕܓܘܪܫܢܘ ܣܘܪܬܘ ܥܡ ܓܘܠܝܢܐ ܚܕܘ ܥܡܠܘ ܟܠܗ ܚܘܠܘ. ܐܝ، ܐܝܟܘ ܐܝ ܟܡܝܪܐ؟ ܡܢ ܓܕ ܓܘܪܫܢܘܟ ܣܘܪܬܘ؟ ܒܫܪ ܠܘܟ ܚܙܝܢܘ ܕܟܝܬܘ ܬܢܘܫܐ ܗܪܟܐ. ܐܟܝܕ ܗܕܘ ܓܘ ܦܘܬ ܚܡܕ ܓܕ ܥܡܝ ܩܡܪܐ ܘܐܝ ܢܩܠܐ ܓܘܪܫܝܢܐ ܠܢ ܣܘܪܬܘ. ܐܕܝܐ ܓܘܠܝܢܐ، ܐܥܕܘ ܐܚܢܐ ܓܣܩܝܢܐ. ܐܝ ܢܩܠܐ ܕܟܐ ܙܡܪܬ ܒܠܘ ܓܘܠܝܢܐ ܡܩܐ ܒܣܝܡܘ ܟܘܒܬ ܦܨܠ ܕܝ ܙܡܪܬܘ. ܐܝ ܒܠܘ، ܐܝ ܢܩܠܐ ܕܡܝܕܐ ܕܝ ܟܘܪܝܐ ܐܟܐ ܟܘܡܐ ܒܪܡܬ ܠܗ، ܟܘܡܐ ܒܪܡܬ ܠܗ، ܚܝܬ، ܚܝܬ. ܬܘܕܝ ܚܘܠܐ ܡܠܟܐ، ܬܘܕܝ ܣܓܝ. ܐܕܝܐ ܐܝ ܢܩܠܐ ܕܝܣܩܝܢܐ، ܥܠ ܡܣܪܚ ܐܚܢܐ ܓܘܕܝܢܐ، ܓܘܕ ܝܘܩܘ ܗܕ ܒܬܪ ܓܐ ܥܒܪܬ. ܗܢܘ ܡܢܝܢܘ ܚܘܠܐ ܡܠܟܐ؟ ܡܢܝܢܘ ܚܠܐ ܓܥܝܒܐ. ܡܢܝ ܚܘܪܐ؟ ܡܪܐ ܠܘܟ ܓܘܪܫܝܢܐ ܣܘܪܬܘ ܚܘܪܐ، ܡܪܐ ܠܘܟ ܓܘܪܫܝܢܐ ܣܘܪܬܘ، ܡܢ ܗܘܐ ܠܘܟ؟ ܐܝ، ܒܣ ܠܐ ܟܐ ܚܙܝܢܘ ܕܟܝܬܘ ܟܡܝܪܐ ܒܕܘܟܘ ܬܢܝ. ܘܠܝܬܘ ܗܟܐ ܠܐܬܝ ܟܡܝܪܐ، ܢܩܠܐ ܡܠܙܩܐ ܕܒܝܗ ܗܘܟܐ. ܐܟܝܕ ܕܘ ܓܦܝܬܘ ܩܡܪܐ ܥܡ ܚܡܝܕܘ ܢܩܠܐ ܓܘܪܫ ܠܢ ܢܩܠܐ. ܘܒܬܪ ܓܕ ܡܚܒܠܘ. ܐܝܙܐ ܗܝܐ ܦܩܪܬܘ ܠܘܟ ܡܫܓܠܘ ܡܝܕܐ. ܗܕ ܡܚܒܠܘ. ܝܥܢܝ ܐܝܙܐ ܗܝܐ ܠܘܟ ܡܫܓܠܘ ܡܝܕܐ، ܢܩܠܐ ܓܦܝܫܐ ܢܛܪܘܠܘ ܚܘܟܐ. ܥܝܒܘ ܝܐ ܚܘܠܐ ܡܠܟܐ. ܒܪܘܟ ܝܐ ܙܡܪܬܘ ܝܐ. ܙܡܪܬܘ ܚܕܝ ܥܕܐ ܟܘܒܐ ܦܨܠ ܠܝ ܙܡܪܬܘ. ܐܝ؟ ܐܝ، ܘܐܢܐ ܡܢܘ؟ ܘܐܢܐ ܣܬܐ ܙܡܘܪܘܢܘ. ܡܐ ܐܢܐ ܫܘܓܠܝ ܡܢܝ، ܡܢ ܟܘ ܣܡܢܘ ܩܝ. ܬܘ، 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 ܟܘܡܪ ܙܡܘܪܘ، ܘܪܘ، ܘܪܘ ܚܬܡܟ ܚܘܪܐ ܐܥܠܘܟ، ܝܐ ܡܣܟܢܘ، ܝܐ ܦܩܝܪܘ، ܟܘܡܪ ܙܡܘܪܘ. ܙܘܚ، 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 ܐܘܠ ܢܩܠܐ ܬܪܘ ܐܚܘܕܪܝ ܘܐܚܘ ܝܘܕܐ ܙܒܛܝ ܩܝܡܐ ܠܘ ܫܘܓܠܝ، ܒܬܪ ܓܕ ܬܘܚ ܓܒܝ، ܙܘܒܛܢܘ ܩܝܡܐ ܠܘ ܫܘܓܠܝ. ܝܠܐ، ܗܐ، ܚܘܪ. ܚܘܪ ܗܪܟܐ، ܚܘܪ ܗܪܟܐ، ܚܘܪ ܒܫܦܪܘ ܠܘ ܕܠܠ. ܐܚܢܐ ܟܠܙܡܢ ܗܘܟܐ ܙܡܪܝܬܘ ܚܘܪܘ. ܬܘܢ ܫܦܝܪܐ ܘܝܪܝܟܐ ܘܩܕ ܢܦܩܝ ܠܝ ܣܚܢܐ. ܗܘܟܐ ܝܘ. ܚܘܪ، ܚܘܪ ܗܪܟܐ. ܓܙܠܐ، ܓܙܠܐ ما شاء الله. ܓܙܠܐ ܝܐ ܒܒܐ. ܕܠܠ، ܕܠܠ، ܗܐ. ܕܡܠܘܟ ܡܝܕܐ. ܐܝ، ܡܐ. ܠܘܙܡ ܐܥܕܘ ܫܚܠܦܘܢܘ ܐܓܘ ܠܝܕܝ، ܠܓܢ ܒܕܝܘܢܘ ܒܙܡܘܪܘ. ܐܝ، ܛܒܝ، ܛܒܝ. ܛܒܝ، ܟܝܒܐ، ܛܒܝ. ܐܝ، ܩܡܝܢܐ، ܒܝܠܐ، ܩܡܝܢܐ، ܐܝ. ܐܝ، ܛܒܝ، ܛܒܝ، ܛܒܝ. ܒܝܠܐ. ܐܝܟܘ ܚܘܠܐ ܡܠܟܐ ܐܙܘܠܐ ܒܬܪܐ؟ ܟܐ ܗܝ ܒܠܘܟ ܟܙܘ ܒܬܪܐ ܬܡܐ. ܚܘܪܘ ܗܝ ܡܪܐ ܠܝ ܩܡ ܕܟܫܘ ܐܓܘ ܠܝܕܐ، ܚܘܪܘ ܗܝ ܡܪܐ ܠܐ ܡܫܓܠ ܥܡܝ. ܠܘ. ܐܝ ܚܘܠܐ ܡܠܟܐ ܗܝ ܡܪܐ ܠܘܟ ܐܓܢ ܚܠܨܘ ܡܝܢܘܟ. ܡܐ ܩܣ ܟܣܬܠܟ ܦܗܡܬ. ܗܘܬ ܠܝ ܒܠܐ. ܒܠܟܐ ܐܕܘ ܟܠܟ ܒܘܚܝܘܣܬܢ ܡܕܪܕܐ ܕܝܕܘܟ. ܡܢ ܟܒܥܬ ܡܢܝ ܚܘܪܘ؟ ܝܐ ܚܘܠܐ ܡܠܟܐ. ܗܝܐ ܡܪܠܠܘܟ ܚܘܚܐ ܐܓܢ ܟܠܨܘܢܢ. ܡܪܠܝ ܫܡܥ. ܒܕܢܘܢ ܩܚܪܬ. ܗܘܝ ܟܐ ܕܝܕܘܟ ܙܡܪܬܐ ܓܘ. ܐܝ، ܐܢܐ ܒܣ ܡܐ ܦܗܡܝܢܐ ܘܚܠܘ ܡܠܟܐ. ܚܘ ܚܠܘ. ܐܢܐ ܐܕܝܘܡ ܒܙܘܡܪܢܘ ܙܡܪܬܘ ܥܡ ܓܘܠܝܢܐ. ܟܒܥܬ ܘܠܐ ܠܒܥܬ ܣܬܐ. ܠܘ ܚܠܘ ܡܠܟܐ، ܠܐ ܟܘܐ ܗܘܚܐ. ܐܘܢܐ ܟܙܘܡܪܢܘ. ܐܘܢܐ ܗܝܐ ܟܙܡܪܝܢܐ ܚܓܘ ܕܝܕܢ ܕܝܕܝܘ. ܐܘܢܐ ܟܙܘܡܪܢܘ، ܠܘ ܗܬܝ. ܒܪ ܚܬ ܡܟܙܡܪܬ، ܡܟܙܡܪܬ. ܗܩܐ ܗܬ ܟܒܥܬ ܬܘܬ مشهور، ܐܢܐ ܟܕܒܢܢܘܟ نصيحة. ܙܘܟ ܣܡ ܚܕܘ ܙܡܘܪܐ ܕܟܬܝܘ ܒܬܘܪܟܝܐ. ܐܕܣܡܠܗ ܪܘܚܗ ܟܟܟܐ، ܒܘܠܢܬ ܐܪܣܘܝ. ܐܕܝܬ، ܐܝܢܐ ܩܠܝ ܙܘܟ ܗܬ ܣܡ ܪܘܚܘܟ ܟܟܟܐ، ܩܛܥ ܐܡܐ ܣܠܘܟܬ ܕܝܕܘܟ، ܐܕܝܬ، ܐܝܢܐ ܩܠܝ ܒܠܟܝ ܐܬܝܢܐ ܚܕܪܝܢܐ ܐܘ ܚܓܘ ܕܝܕܘܟ. ܠܘ ܒܠܟܝ ܣܬܢܐ، أكيد ܓܕ ܐܬܝܢܐ. فهمت؟ والله ܓܕ ܐܬܝܢܐ ܙܡܪܢܘ ܕܝ. ܚܠܘ ܡܠܟܐ، ܠܝܟܘ. ܠܐ ܚܠܘ ܙܡܪܢܘ. ܠܐ ܡܘܣܝܣܐ ܠܐ ܙܡܪܢܘ. ܐܢܐ ܚܘܢܐ ܙܘܟ ܡܓܪܐ ܓܘܠܝܢܐ. ܐܝ، ܓܡܠ. ܠܐ ܡܘܣܝܣܐ ܩܠܘ ܐܕܝܘܡ ܒܙܘܪܝܐ ܙܡܪܢܘ. ܟܘܐ، ܟܘܐ. ܣܡܝ ܐܡܬܘ. ܠܘ عقل. ܗܢܝ ܒܬܘ ܡܢ ܐܡܬܘ. ܗܐ، ܗܐ. ܗܐ. ܠܐ ܡܘܣܝܣܐ ܩܠܘ ܐܕܝܘܡ. ܗܢܘ ܡܠܐܟܘ ܟܘܦܐ ܪܘܚܘ ܠܘ ܥܡܘ. ܛܒܝ، ܗܕܐ. ܗܢܐ ܩܠܐ ܐܚܢܘܢܐ ܟܘܒܥܢܐ ܕܟܝܬܘ، ܟܝܟܝ ܐܘ ܚܕ ܡܘܙܝܩܐ ܘܚܕ ܫܡܪܝܢܐ ܩܕ ܟܝܬܘ ܐܢܐ ܒܘ مملكة. ܙܡܪܝܢܐ ܐܢܐ ܘܓܘܠܝܢܐ ܥܡ ܚܕܘܕܐ. ܗܕܐ، ܚܠܘ. ܕܝ، ܗܢܐ ܩܡ ܕܐܘ ܠܝ ܟܝܟܝ ܡܘܙܝܩܬܐ ܘܬܡܡ.